ܓܘܓܪܦܝܐ 12 ܣܦܪܝܐ، ܕܪܫܐ ܬܪܝܢܐ. ܦܝܫܐ ܝܘܢ ܚܕ ܡܢܕܝ ܟܪܝܐ ܒܚܬ ܕܡܠܘܐܐ ܕܟܦܫܬܐ ܫܪܘܝܬܐ. ܕܟܪܢ ܒܚܬ ܕܦܬܝܘܝܬ̈ܐ ܥܠܝ̈ܐ، ܝܥܢܝ ܦܢܝܬ̈ܐ ܩܪܝܪ̈ܐ، ܕܝܠܗ ܓܘ ܓܪܒܝܐ ܕܟܢܕܐ ܘܓܘ ܣܗܡܐ ܓܪܒܝܝܐ ܡܢ ܝܒܫܬܐ ܕܐܣܝܐ. ܩܡ ܚܕܟܡܐ ܟܐ ܡܚܙܢܘܟܘܢ ܠܡܦܐ. ܓܪܒܝܐ ܕܟܢܕܐ ܓܘ ܦܢܝܬ̈ܐ ܓܪܒܝܝ̈ܐ، ܣܗܡܐ ܓܪܒܝܝܐ ܡܢ ܝܒܫܬܐ ܕܐܣܝܐ. ܐܟܐ ܐܝܬ ܚܕܟܡܐ ܦܪ̈ܨܘܦܐ ܚܝܝ ܓܘܝܗܝ، ܚܕܟܡܐ ܐܡܘܬ̈ܐ ܫܡܗ ܐܣܟܝܡܘ. ܐܣܟܝܡܘ. ܚܝܘܬܝܗܝ ܬܟܠܐ ܥܠ ܨܝܕܐ ܕܚܝܘܬ̈ܐ ܒܪܝܝ̈ܐ ܘܝܡܝ̈ܐ. ܐܝܬܢܝ ܬܠ̈ܐ، ܐܝܬܢܝ ܕܒ̈ܐ، ܐܝܬ ܚܝܘܬ̈ܐ ܐܚܪ̈ܢܐ، ܘܡܢܝܗܝ ܗܡ ܨܝܕܝ ܢܘܢ̈ܐ ܬܡܐ. ܚܝܘܬ̈ܐ ܕܚܝܝ ܓܘ ܕܐܢܝ ܦܢܝܬ̈ܐ ܩܪܝܪ̈ܐ، ܐܝܬ ܝܡܪܝ ܠܗ ܚܝܘܬ̈ܐ ܕܟܪܝܒܘ، ܚܝܘܬ̈ܐ ܕܪܢܐ. ܒܬܪ ܚܕܟܡܐ ܒܬ ܚܙܝܬܘܢ ܠܗ ܫܟܠܐ ܕܝܗܝ. ܐܢܐ ܝܗܘܘ ܦܢܝܬ̈ܐ ܩܪܝܪ̈ܐ ܕܐܡܝܪܢ. ܐܠܐ ܓܘ ܦܬܝܘܝܬ̈ܐ ܡܨܥܝ̈ܐ، ܐܘܡܢܘܬܐ ܕܟܦܫܬܐ ܫܪܘܝܬܐ. ܐܦ ܐܝܬ ܓܘ ܦܬܝܘܝܬ̈ܐ ܡܨܥܝ̈ܐ، ܝܥܢܝ ܕܝܠܗ ܦܢܝܬ̈ܐ ܒܪܝܙܐ، ܦܢܝܬ̈ܐ ܒܪܝܙܐ، برية، صحراء. ܠܐ ܪܒܝ ܓܘܗ ܐܠܐ ܚܕܟܡܐ ܝܥܝܬ̈ܐ ܒܪܝ̈ܐ، ܘܐܢܝ ܝܥܝܬ̈ܐ ܐܠܗܐ ܕܝܠܗ ܒܪܝܪ ܠܗܝ ܡܟܝܢܝ ܝܢܝ ܓܢܝܗܝ ܠܐܝ ܐܝܟܢܝܘܬܐ ܕܒܪܝܙܘܬܐ. ܡܐܟ ܐܝܬܢ ܓܘ ܒܪܝܐ ܕܟܠܗܪܝ، ܓܘ ܬܝܡܢܐ ܕܐܦܪܝܩܝܐ، ܓܘ ܬܝܡܢܐ ܕܐܦܪܝܩܝܐ، ܒܪܝܐ ܕܟܠܗܪܝ. ܬܡܐ ܐܝܬ ܦܠܚܝ ܒܐܝ ܐܘܡܢܘܬܐ ܚܕܟܡܐ ܐܡܘܬ̈ܐ ܝܡܪܝ ܠܗ ܦܘܫܡܢ، ܓܘ ܒܪܝܐ ܕܟܠܗܪܝ ܓܘ ܐܦܪܝܩܝܐ. ܦܘܫܡܢ. ܘܐܝܬܢ ܕܘܟܬܐ ܐܚܪܝܬܐ، ܐܝܬܢ ܡܨܥܝܐ ܕܐܘܣܬܪܠܝܐ، ܡܨܥܝܐ ܕܐܘܣܬܪܠܝܐ، ܐܝܬܢ ܦܠܚܝ ܓܘܝܗܝ ܫܟܝܢ̈ܐ ܫܪܫܝ̈ܐ ܕܐܘܣܬܪܠܝܐ، ܐܦ ܦܠܚܝ ܓܘ ܕܐܝܐ ܐܘܡܢܘܬܐ ܕܟܦܫܬܐ ܫܪܘܝܬܐ. ܒܐܬܚ ܠܡܠܘܐܐ ܕܢܘܩܙܐ ܕܬܪܝ، ܐܘ ܐܘܡܢܘܬܐ ܕܬܪܝ ܫܪܘܝܬܐ ܝܠܗ ܪܥܝܘܬܐ. ܪܥܝܘܬܐ ܫܪܘܝܬܐ. ܐܝܬܢ ܫܘܪܝܐ ܚܕ تعليل. ܪܥܝܘܬܐ ܫܪܘܝܬܐ ܬܦܨܢܐ ܡܫܩܠܐ ܡܛܘܪܐ ܦܘܚܡܐ ܒܐܘܡܢܘܬܐ ܕܟܦܫܬܐ. ܐܢ ܥܒܕܚ ܠܗ ܦܘܚܡܐ، مقارنة، ܓܘ ܐܘܡܢܘܬܐ ܕܟܦܫܬܐ ܝܠܗ ܚܕ ܐܘܡܢܘܬܐ ܡܛܘܪܢܬܐ. ܬܡܐ، ܡܣܒܒ ܡܨܐ ܠܗ ܒܪܢܫܐ ܠܓܗܐ ܩܕܡܝܬܐ ܕܫܠܛܢ ܒܬܦܪܝܬܐ ܕܣܢܝܩܘܝܬ̈ܐ ܒܝܬܬܐ ܪܒܝܬܐ ܠܚܝܘܬ̈ܐ. ܐܟܐ ܡܨܐ ܠܗ ܒܪܢܫܐ ܕܥܒܕ تحكم، ܥܒܕ تحكم، ܥܒܕ ܫܠܛܢܘܬܐ ܓܘ ܬܦܪܝܬܐ ܕܣܢܝܩܘܝܬ̈ܐ. ܡܕܐ ܕܣܢܝܩܘܝܬ̈ܐ ܒܥܒܕ ܬܦܪܝܬܐ ܕܝܗ، ܝܥܢܝ ܡܠܝܢܬܐ ܝܠܗ ܛܠܗ، ܐܢ ܕܝܠܗ ܡܢ ܡܐܟܘܠܬܐ، ܐܢ ܕܝܠܗ ܡܢ ܠܒܫܬܐ ܕܚܝܘܬ̈ܐ. ܡܢ ܗܕܟ ܚܝܘܐ ܐܟܐ ܝܠܗ ܦܪܣ ܘܡܠܟܐ ܝܠܗ ܚܕ عمود ܕܚܝܘܬܐ ܐܩܢܘܡܝܬܐ. عمود الحياة الاقتصادية ܕܒܪܢܫܘܬܐ ܠܐܟܐ ܝܠܗ ܚܝܘܐ. ܬܡܐ ܣܒܒ ܡܢ ܫܚܐ ܕܐܟ ܐܡܪܢ ܬܘܪܣܝܐ ܕܝܗ، ܡܐܟܘܠܬܐ ܕܝܗ، ܘܟܣܬܐ ܕܝܗ، ܠܒܫܬܐ ܕܝܗ. ܐܝܐ ܐܘܡܢܘܬܐ ܕܪܥܝܘܬܐ ܫܪܘܝܬܐ ܦܪܣܐ ܓܘ ܦܢܝܬ̈ܐ ܒܨܘܪ̈ܐ ܕܡܛܪܐ، ܕܝܠܗ ܡܨܝܬ̈ܐ ܙܪܥܬܢܝ̈ܐ ܓܘܗ ܡܬܚܒ̈ܐ. إمكانية زراعية محددة ܝܠܗ، ܒܨܘܪܐ ܝܠܗ. ܚܙܚ ܠܗ ܒܘܫ ܪܒܐ ܦܢܝܬܐ ܦܪܣܬܐ ܓܘ ܬܒܝܠ، ܡܬܚܬܐ ܕܝܗ ܒܘܫ ܪܘܚܬܐ ܝܠܗ ܓܘ ܦܢܝܬܐ، ܦܢܝܬܐ ܡܬܚܬܐ ܡܢ ܡܪܙܢܐ ܕܐܘܩܝܢܘܣܐ ܐܛܠܣܝܐ، ܡܐܟܐ، ܐܘܐ ܐܘܩܝܢܘܣܐ ܐܛܠܣܝܐ ܝܠܗ، ܐܘܐ ܓܪܒܝܝܐ ܝܠܗ، ܐܘ ܬܝܡܢܝܐ. ܡܪܙܢܐ ܕܐܘܩܝܢܘܣܐ ܐܛܠܣܝܐ ܕܐܦܪܝܩܝܐ، ܕܐܟ ܕܝܗ ܒܬܟܪܐ ܠܐܟܐ، ܗܠ ܡܨܥܝܐ ܕܐܣܝܐ. ܡܐܟܐ ܗܠ ܡܨܥܝܐ ܕܐܣܝܐ، ܐܝܐ ܐܣܝܐ ܝܠܗ، ܝܒܫܬܐ ܕܐܣܝܐ. ܡܐܟܐ ܡܫܪܝܐ ܘܐܙܠܐ ܪܚܩܘܬܐ ܗܠ ܡܨܥܝܐ ܕܐܣܝܐ، ܘܠܡܪܐ ܠܐܟܐ ܥܠ ܪܚܩܘܬܐ ܙܝܕܐ ܥܠ 10,000 ܟܝܠܘܡܬܪ̈ܐ. ܥܠ 10,000 ܟܝܠܘܡܬܪ̈ܐ. ܝܥܢܝ ܐܝܡܢ ܕܐܡܪܚ ܠܗ ما بين ܬܪܝ ܚܘܕܪ̈ܐ ܕܦܬܝܘܬܐ، 50 ܠܬܝܡܢܐ ܘ50 ܕܪܓܐ ܠܓܪܒܝܐ. دائرة عرض ܦܬܝܘܬܐ 50 ܠܬܝܡܢܐ ܘ50 ܕܪܓܐ ܠܓܪܒܝܐ. ܐܟܐ ܐܢܐ ܦܢܝ̈ܬܐ ܝܠܗܝ ܡܣܟܢ̈ܐ ܕܐܟܝ ܩܡ ܚܙ ܐܡܝܪܢ ܒܝܥܝܬܐ ܟܢܝܬܐ. ܠܝܬ ܓܘܗ ܪܒܐ ܙܪܥܘܬܐ ܠܐܟܐ. ܡܪܥܝ ܓܘܗ ܠܐܟܐ، ܪܥܝܘܬܐ ܫܪܘܝܬܐ، ܡܪܥܝ ܓܘܗ ܚܕܟܡܐ ܚܝܘܬ̈ܐ ܠܦܘܬ ܝܥܝܬܐ ܕܝܠܗ ܦܪܝܣܬܐ ܬܡܐ. ܐܝܟ ܛܘܦܣܐ، ܟܘܦܢܝ̈ܬܐ ܪܒܐ ܡܣܟܢ̈ܐ ܒܝܥܝܬܐ ܟܢܝܬܐ، ܪܒܐ ܡܣܟܢܬܐ ܝܠܗ، ܝܥܢܝ ܟܝܡܝ ܝܠܗ ܓܘܗ ܝܥܝܬܐ ܟܢܝܬܐ ܢܒܐ طبيعي، ܡܐܟ ܦܢܝ̈ܬܐ ܕܒܪܝܝܐ، صحاري، ܡܪܥܝ ܓܘܗ ܓܘܡܠ̈ܐ. ܐܠܐ ܦܢܝ̈ܬܐ ܕܝܠܗ ܒܘܫ ܥܬܝܪ̈ܐ ܒܥܙܒ̈ܐ، ܕܝܠܗ ܒܘܫ ܪܒܐ ܕܓܘܗ ܥܙܒ̈ܐ، ܓܠܠ̈ܐ، ܘܕܝܠܗ ܓܘ ܦܢܝ̈ܬܐ ܣܘܦܐ ܕܒܪܝܐ، أطراف الصحراء، ܝܥܢܝ ܠܚܕ ܓܘܬܐ، ܠܚܕ ܒܪܐ ܕܒܪܝܐ. ܪܘܝ ܓܘܗ ܥܙܒ̈ܐ ܝܐܡܪܝ ܠܗ ܫܡܗ steppes. Steppes. ܐܟܐ ܚܫܝܚܐ ܝܠܗ ܡܪܥܘܝܐ ܕܐܘܢ̈ܐ. ܡܪܥܝ ܓܘܗ ܐܘܢ̈ܐ. ܕܝܠܗ ܓܠܠ̈ܐ، ܫܡܗ steppes. ܓܘ ܣܘܦܐ ܕܒܪܝܐ. ܐܠܐ ܟܘܦܢܝ̈ܬܐ ܒܘܫ ܥܬܝܪ̈ܐ ܒܝܥܝܬܐ ܟܢܝܬܐ، ܡܪܥܝ ܓܘܗ ܡܨܡ، ܡܪܥܝ ܓܘܗ ܬܘܪ̈ܬܐ. ܦܪܣܐ ܓܘܗ ܬܪܒܝܬܐ ܬܘܪ̈ܬܐ. ܘܐܝܬ ܓܘܗ، ܪܘܝ ܓܘܗ ܥܙܒ̈ܐ ܝܪ̈ܝܟܐ ܝܐܡܪܝ ܠܗ savanna. ܥܙܒ̈ܐ ܝܪ̈ܝܟܐ ܝܐܡܪܝ ܠܗ savanna. ܐܦ ܐܝܐ ܐܘܡܢܘܬܐ ܕܪܥܝܘܬܐ ܫܪܘܝܬܐ، ܦܪܣܐ ܓܘ ܝܒܫܬܐ، ܚܕܟܡܐ ܦܢܝ̈ܬܐ ܕܝܒܫܬܐ ܕܐܦܪܝܩܝܐ ܘܐܣܝܐ. ܕܐܝܬ ܓܘܗ، ܩܡ ܚܙ ܐܡܝܪܢ، ܝܥܝܬܐ ܕsteppes، steppes ܝܠܗ ܥܙܒ̈ܐ ܟܪܝܐ، ܘsavanna ܝܠܗ ܥܙܒ̈ܐ ܝܪ̈ܝܟܐ. ܠܐ ܡܢܫܚ ܠܢ، ܗܘ ܫܡܐ علمي ܝܘܠܦܢܝܐ، steppes ܝܠܗ ܥܙܒ̈ܐ ܟܪܝܐ، ܘsavanna ܝܠܗ ܫܡܐ ܕܥܙܒ̈ܐ ܝܪ̈ܝܟܐ. ܐܟܐ ܓܘ ܬܝܡܢܐ ܘܡܥܪܒܐ ܕܝܒܫܬܐ ܕܐܣܝܐ، ܕܐܝܬ ܐܢܐ ܓܠܠ̈ܐ، steppes ܘsavanna، ܡܪܥܝ ܓܘܗ ܚܕ ܬܪܒܝܬܐ ܕܐܘܢ̈ܐ. ܐܝܬ ܓܘ ܦܢܝܬܐ ܩܪܝܪܬܐ، ܝܐܡܪܝ ܠܗ ܫܡܗ ܦܢܝܬܐ ܕܬܢܕܪܐ، ܒܓܪܒܝܐ ܕܐܘܪܣܝܐ. ܓܪܒܝܐ ܕܐܘܪܣܝܐ، ܓܘ ܪܘܣܝܐ، ما بين ܐܣܝܐ ܘܐܘܪܘܦܐ. ܦܢܝܬܐ ܩܪܝܪܬܐ ܝܠܗ ܫܡܗ ܬܢܕܪܐ. ܐܟܐ، ܡܢ ܕܝܠܗ ܦܢܝܬܐ ܩܪܝܪܬܐ، ܐܝܟ ܡܕܪܘܝܬܐ ܕܝܥܝܬܐ ܟܪܝܐ ܝܠܗ. ܠܐ ܫܒܩ ܐܠܐ ܘܡܪ ܠܐܟܐ ܠܪܘܝܬܐ ܕܚܕܟܡܐ ܥܙܒ̈ܐ ܡܣܟܢ̈ܐ، ܘܐܦ ܬܡܐ ܐܝܬ ܚܝܘܬ̈ܐ ܝܐܡܪܝ ܠܗ ܫܡܗ ܪܢܐ. ܚܝܘܬ̈ܐ ܕܪܢܐ. ܐܘ ܘܪܕܐ ܕܒܚܙܝܐ ܝܠܗ ܓܘ ܫܟܠܐ، ܐܝܕܡܐ ܠܛܒܝܬܐ، غزالة. ܐܘܐ ܝܠܗ ܚܝܘܐ ܕܪܢܐ. ܓܘ ܦܢܝ̈ܬܐ ܕܬܢܕܪܐ ܩܪܝܪ̈ܐ ܓܘ ܐܘܪܣܝܐ. ܗܡ ܐܝܐ ܐܘܡܢܘܬܐ ܓܠܝܐ ܓܘ ܚܕܟܡܐ ܦܢܝ̈ܬܐ ܐܚܪ̈ܢܐ ܛܘܪ̈ܝܐ ܐܝܬܢ ܓܘ ܝܒܫܬܐ ܕܐܡܪܝܟܐ ܬܝܡܢܝܬܐ، أمريكا الجنوبية، ܘܐܣܝܐ، ܘܐܝܬܢ ܐܦ ܓܘ ܛܘܪ̈ܢܐ ܕܐܢܕܝܙ ܐܡܪܝܟܐ ܬܝܡܢܝܬܐ. ܗܢܕܘܝ̈ܐ ܣܡܘܩ̈ܐ، ܐܡܘ̈ܬܐ ܕܗܢܕܘܝ̈ܐ ܣܡܘܩ̈ܐ ܕܝܠܗܝ ܒܚܝܐ ܓܘ ܕܐܢܐ ܦܢܝ̈ܬܐ، ܡܪܘܝ ܚܝܘܬ̈ܐ ܕܠܡܐ، ܐܘܠܐ، ܐܬ ܒܚܙܝܐ ܝܠܗ ܡܚ ܓܘܡܠܐ، ܐܝܕܡܐ ܠܓܘܡܠܐ، ܒܘܫ ܟܪܝܐ ܝܠܗ، ܒܘܫ ܡܪܦܘܪܬܐ ܝܠܗ، ܒܘܫ ܡܠܝܐ ܝܠܗ. ܐܘܐ ܝܠܗ ܚܝܘܐ ܕܠܡܐ. ܝܠܗ ܓܘ ܛܘܪ̈ܢܐ ܕܐܢܕܝܙ، ܓܘ ܛܘܪ̈ܢܐ ܕܐܢܕܝܙ ܒܐܡܪܝܟܐ ܬܝܡܢܝܬܐ. ܓܘ ܪܡܘܝܬ̈ܐ ܕܐܣܝܐ ܡܨܥܝܬܐ، مرتفعات آسيا الوسطى، ܐܝܬ ܚܕ ܚܝܘܐ ܝܐܡܪܝ ܠܗ ܫܡܗ ܝܐܟ. ܗܘܠܗ، ܬܚܙܝ ܠܗ ܐܘܐ ܚܝܘܐ ܕܝܐܟ. ܐܝܕܡܐ ܠܥܙܐ. ܐܝܐ ܓܘ ܪܡܘܝܬ̈ܐ ܕܐܣܝܐ ܡܨܥܝܬܐ. ܐܢܐ ܓܪܓ ܝܕܥܝܬܘܢ ܠܗ، ܟܠ ܚܝܘܐ ܐܝܟܐ ܦܐܫ ܡܪܘܐ. ܐܝܬܢ ܚܕ ܡܢܕܝ ܠܐܟܐ. ܒܨܘܪܘܬܐ ܕܡܨܝܬ̈ܐ ܙܪܥܬܢܝ̈ܐ ܘܒܨܘܪܘܬܐ ܕܡܛܪ̈ܐ، ܐܢܐ ܬܪܝ ܢܘܩܙ̈ܐ. ܒܨܘܪܘܬܐ ܕܡܨܝܬ̈ܐ ܙܪܥܬܢܝ̈ܐ، ܒܨܘܪܘܬܐ ܕܡܛܪ̈ܐ، ܠܐ ܒܠܚܘܕܝܬܪܝ ܚܕ ܓܪܐ ܓܘ ܬܚܦܬܐ ܕܐܕܫ̈ܐ، تحديد أنواع ܕܚܝܘܬ̈ܐ، ܐܕܫ̈ܐ ܕܚܝܘܬ̈ܐ ܕܝܚܝܝ ܐܘ ܦܝܫܝ ܡܪܘܝܐ ܒܐܢܐ ܦܢܝ̈ܬܐ. ܐܠܐ ܗܡ ܐܝܬ ܠܗ ܡܥܒܕܢܘܬܐ ܓܘ ܛܒܥܬܐ ܕܚܝܘܬܐ ܕܪܥܝܐ، ܒܛܒܥܐ ܕܚܙܚܬܐ ܡܢܬܐ. ܝܥܢܝ ܐܟܐ ܫܝܒܢ̈ܐ، ܪ̈ܥܝܐ ܐܝܬܠܗܝ ܚܕܐ ܚܙܩܬܐ ترحال، ܝܥܢܝ ܠܐ ܟܠܝ ܒܚܕ ܫܘܦܐ، ܐܠܐ ܗܪ ܗܘܝ ܟܠ ܥܕܢܐ، ܟܠ ܡܬܚܐ ܝܓܘܓܝ ܡܫܘܦܝܗܝ، ܚܙܩܝ ܡܫܘܦܝܗܝ، ܒܨܘܪܬܐ ܐܡܝܢܬܐ ܬܡܐ ܚܕܪܐ ܒܨܝܬܐ ܠܡܝܐ ܘܬܘܪܣܝܐ، ܡܐܟܘܠܬܐ ܘܡܝܐ. ܛܠܝ ܬܚܝܘܬܐ ܕܝܗܝ ܠܐܟܐ. ܐܝܐ ܚܙܩܬܐ ܕܝܗܝ ܒܪܝܐ ܫܩܠܐ، ܬܪܝ ܙܘܥ̈ܐ ܝܠܗ. ܒܪܝܐ ܫܩܠܐ ܙܘܥܐ ܕܝܗ ܐܣܟܝܡܐ ܩܕܡܝܐ ܝܠܗ ܥܡܘܕܝܐ. ܥܡܘܕܝܐ. ܣܠܩܝ ܪ̈ܥܝܐ ܒܚܝܘܬܝܗܝ ܥܠܝܘܬܐ ܕܛܘܪ̈ܢܐ، ܥܠܝܘܬܐ ܕܛܘܪ̈ܢܐ، ܐܝܟܐ ܕܐܝܬ ܡܪܓܐ ܠܪܥܝܘܬܐ ܕܟܣܝ ܠܗ ܒܩܝܛܐ. ܝܥܢܝ ܩܝܛܐ ܝܣܩܝ ܬܐ ܛܘܪ̈ܢܐ. ܬܡܐ ܡܣܒܒ ܐܝܬ ܬܡܐ ܡܪܓܐ، مروج، ܕܐܝܬ ܓܘܝܗܝ ܓܠܠܐ ܬܕ ܡܪܥܝ ܚܝܘܬܐ ܕܝܗܝ ܠܐܟܐ. ܐܝܐ ܐܝܡܢ؟ ܐܝܐ ܩܝܛܐ. ܩܝܛܐ ܝܣܩܝ ܠܛܘܪ̈ܢܐ. ܐܝܡܢ ܕܐܬܐ ܒܣܬܘܐ، ܢܚܬܝ ܨܠܝ ܠܦܢܝܬܐ ܟܘܦܐ، ܡܣܒܒ ܐܬܐ ܠܗ ܣܬܘܐ، ܒܨܘܪܐ ܕܪܓܐ ܕܚܡܝܡܘܬܐ ܪܒܐ ܠܛܘܪ̈ܢܐ، ܒܫܘܪܝܐ ܕܬܫܪܝܐ، ܝܪܚܐ ܕ10، 11، ܡܫܪܝ ܒܣܛܝܐ ܠܕܘܟܢ̈ܐ ܟܘܦܐ، ܠܕܫܝܬܐ، ܡܣܒܒ ܬܡܐ ܒܘܫ، ܝܥܢܝ ܫܚܢܘܬܐ ܗܘܐ، ܘܓܠܠܐ ܗܡ ܗܘܐ ܩܐ ܡܪܘܝܬܐ ܕܚܝܘܬܐ ܕܝܗܝ ܠܐܟܐ. ܝܥܢܝ ܐܟܐ ܒܐܡܪܚ ܠܗ ܐܝ ܕܥܪܐ، ܚܙܘܩܝܐ ܕܝܗܝ ܐܘ ܓܘܫܬܐ ܕܝܗܝ ܐܝ ܕܥܪܐ ܠܚܠܦܬܐ ܕܕܪܓܐ ܕܚܡܝܡܘܬܐ. ܡܐܟ ܕܚܠܝܐ، ܚܠܦܬܐ ܕܕܪܓܐ ܕܚܡܝܡܘܬܐ. اختلاف درجات الحرارة. ܣܬܘܐ ܘܩܝܛܐ. ܡܢ ܕܐܢܐ ܦܢܝܬܐ ܕܐܝܬ ܓܘܗ ܐܘܐ ܙܘܥܐ ܥܡܘܕܝܐ، ܐܝܬܢ ܓܘ ܦܢܝܬܐ ܕܛܘܪ̈ܢܐ ܕܐܛܠܣ ܐܬܪܐ ܕܡܓܪܒ. ܡܓܪܒ ܦܠܚܝ ܓܘ ܕܐܝܐ ܐܘܡܢܘܬܐ، ܘܐܘܐ ܗܘܝ ܚܙܘܩܐ ܥܡܘܕܝܐ. ܐܝܬܢ ܗܡ ܓܘ ܦܢܝܬܐ ܛܘܪܝܬܐ ܓܘ ܐܩܠܝܡܐ ܕܟܘܪܕܣܬܢ ܓܪܒܝܐ ܕܐܬܪܐ، ܗܡ ܐܝܬ ܐܟܐ ܫܝܘܢ̈ܐ ܦܠܚܝ ܓܘ ܕܐܝܐ ܐܘܡܢܘܬܐ، ܚܝܘܬܐ ܕܝܗܝ ܗܡ ܚܙܩܝ ترحال ܝܠܗܝ، ܗܡ ܩܝܛܐ ܘܣܬܘܐ، ܩܡ ܚܕܟܡܐ ܕܐܟܝ ܕܐܡܝܪܢ. ܐܝܐ ܟܘܡܐ ܚܠܦܬܐ ܕܕܪܓܐ ܕܚܡܝܡܘܬܐ. ܐܠܐ ܚܠܦܝܬܐ ܫܘܦܝܐ ܓܘ ܟܡܝܘܬܐ ܕܡܛܪܐ، ܚܒܬܚ ܠܡܛܪܐ. ܡܦܠܝܬܐ ܕܝܗ ܘܐܩܡܐ ܕܝܗ، ܟܡܝܘܬܐ ܕܝܗ ܘܐܩܡܐ ܕܝܗ، ܐܝܬܠܗ ܓܪܐ ܓܘ ܓܠܝܬܐ ܚܕ ܙܘܥܐ ܐܚܪܢܐ، ܚܙܘܩܝܐ ܕܝܗ، ܝܐܡܪܝ ܠܗ ܙܘܥܐ ܐܘܦܩܝܐ، أفقي. ܡܐܟ ܐܝܬܢ ܓܘ ܒܪܝܐ ܕܐܦܪܝܩܝܐ، أفريقيا ܠܬܐ، صحراء الكبرى، ܓܘ ܐܦܪܝܩܝܐ. ܟܕ ܪ̈ܥܝܐ ܫܝܘܢ̈ܐ ܡܫܢ̈ܐ ܠܦܢܝܬܐ ܓܪܒܝܝܐ، ܡܣܒܒ ܢܦܠܝ ܡܛܪ̈ܐ ܘܪܘܝ ܥܙܒ̈ܐ ܒܣܬܘܐ. ܓܘ ܩܝܛܐ، ܘܐܡܪ ܠܐܟܐ ܪܚܫܝ ܠܦܢܝܬܐ ܬܝܡܢܝܐ، ܨܠܝ ܠܬܝܡܢܐ، ܐܦܪܝܩܝܐ، ܓܘ ܩܝܛܐ ܡܣܒܒ ܕܪܘܝ ܓܘܝܗܝ ܥܙܒ̈ܐ ܠܐܟܐ. فإذن ܠܐܟܐ ܐܝܬܢ ܙܘܥܐ، ܬܢܢ ܚܕܐ ܓܗܐ ܐܚܪܬܐ، ܙܘܥܐ ܥܡܘܕܝܐ ܠܪܥܝܐ ܠܛܘܪܐ ܘܕܫܬܐ، ܝܠܗ ܒܥܠܬܐ ܕܒܨܪܐ ܕܪܓܐ ܕܚܡܝܡܘܬܐ. ܝܥܢܝ ܐܣܝܪܐ ܓܘ ܕܪܓܐ ܕܚܡܝܡܘܬܐ، ܚܠܦܬܐ ܕܕܪܓܐ ܕܚܡܝܡܘܬܐ. ܐܠܐ ܓܘ ܙܘܥܐ ܐܘܦܩܝܐ ܝܠܗ ܐܣܝܪܐ ܓܘ ܟܡܝܘܬܐ ܕܡܛܪ̈ܐ ܢܦܝܠܐ ܘܐܩܡܐ ܕܢܦܠܬܐ ܕܝܗܝ، ܝܥܢܝ ܓܘ ܡܛܪ̈ܐ. ܡܐܟ ܐܝܬܢ ܦܢܝܬܐ ܐܚܪܢܐ، ܐܝܐ ܡܥܒܕܢܘܬܐ ܕܒܨܪܬܐ ܕܪܓܐ ܕܚܡܝܡܘܬܐ، ܗܡ ܐܝܬܢ ܓܘ ܚܕܟܡܐ ܦܬܘܝܬ̈ܐ ܥܠܝ̈ܐ، ܐܝ ܓܠܐ ܠܐܟܐ ܙܘܥܐ ܐܘܦܩܝܐ ܕܩܡ ܚܕܟܡܐ ܟܡ ܬܚܪܚ ܠܗ. ܪܥܝܐ ܘܐܡܪ ܠܐܟܐ ܡܫܢܝ ܨܘܒܐ ܦܬܘܝܬ̈ܐ ܡܨܥܝ̈ܐ ܒܣܬܘܐ، عروض العليا ܒܣܬܘܐ، ܒܚܠܛܐ، عروض الوسطى، ܦܬܘܝܬ̈ܐ ܡܨܥܝ̈ܐ ܒܣܬܘܐ. ܬܡܐ ܡܣܒܒ ܐܝ ܒܨܪܐ ܕܪܓܐ ܕܚܡܝܡܘܬܐ ܓܘ ܦܬܘܝܬ̈ܐ ܥܠܝ̈ܐ ܦܝܫܝ ܩܪܝܪ̈ܐ ܒܣܬܘܐ. ܘܓܘ ܩܝܛܐ ܒܗܦܟܐ ܐܝ ܒܪܝܐ، ܝܣܩܝ ܨܘܒ ܩܛܒܐ ܦܬܘܝܬ̈ܐ ܥܠܝ̈ܐ، ܝܥܢܝ ܩܝܛܐ ܐܝܡܢ ܫܪܝܐ ܒܫܪܬܐ ܬܠܓܐ ܘܓܪܝ ܚܕܟܡܐ ܥܙܒ̈ܐ، ܦܡܫܢܝ ܪܥܝܐ ܡܢ ܚܝܘܬܐ ܕܝܗܝ ܕܐܟܝ ܕܝܠܗ ܓܘ ܓܪܒܝܐ ܕܐܘܪܐܣܝܐ. ܐܢܐ ܪ̈ܥܝܐ ܘܐܢܐ ܫܝܒܢ̈ܐ ܪܒܐ ܓܗ̈ܐ ܠܐ ܐܣܪܝ ܒܣܘܓܐ ܬܚܘܒ̈ܐ ܣܝܣܝ̈ܐ ܕܐܬܪ̈ܘܬܐ ܐܘ ܕܘܚܕܢܘ̈ܬܐ. ܝܥܢܝ ܐܢܝ ܠܐ ܝܕܥܝ ܐܝܐ ܬܚܘܒܐ ܝܠܗ، حدود ܝܠܗ. ܐܢ ܡܫܢܝ ܓܘܗ، ܝܥܒܪܝ ܓܘ ܕܐܘ ܐܬܪܐ، ܦܠܛܝ ܡܢ ܐܘ ܐܬܪܐ. ܘܠܐ ܝܕܥܝ، ܠܝܬ ܠܗܘܢ ܚܕ ܢܝܬܐ، ܚܕ ܡܢܕܝ ܐܠܐ ܚܕܪܐ ܒܬܪ، ܕܐܟܝ ܕܐܡܪܢ، ܡܐܟܘܠܬܐ ܘܚܝܘܬܐ ܛܠܝܘܬܐ، ܚܝܘܬܐ ܕܝܗܝ. ܚܕܟܡܐ ܓܗ̈ܐ ܒܪܝ ܗܘܘ ܥܣܩܘܝܬ̈ܐ ܘܦܠܫ̈ܐ ܫܓܘܫܝ̈ܐ ܒܝܢ ܐܘܚܕܢܘ̈ܬܐ ܒܣܒܒ ܕܐܢܐ ܚܙܘܩ̈ܐ ܐܘ ܐܢܐ ܒܕܘܝ̈ܐ. ܐܠܐ ܒܬܪ ܗܕܟ ܡܘܬܒ ܠܗ ܒܓܕܕ، ܝܕܥ ܠܗ ܫܪܪܐ، حقيقة ܝܠܗ أنه ܐܢܐ ܒܐܙܠܐ ܝܠܗ ܠܝܬ ܠܗܘܢ ܚܕ ܢܝܬܐ ܒܐܡܪܚ، ܐܠܐ ܝܠܗ ܒܐܙܠܐ ܒܬܪ ܚܝܘܬܐ ܕܝܗ ܕܟܐ ܛܠܒܐ، ܕܟܐ ܛܠܒ ܙܘܥܐ ܐܘܦܩܝܐ ܘܥܡܘܕܝܐ، ܠܐ ܟܠܝ ܒܚܕ ܫܘܦܐ. ܡܢ ܗܕܟ ܡܘܬܒ ܠܗ ܒܝܢܬܝܗܝ ܚܕܟܡܐ ܐܘܝܘܝܬ̈ܐ، اتفاقات، ܬܕ ܡܛܟܣܝ ܓܘܓܬܐ ܘܪܚܫܬܐ ܕܐܢܐ ܪ̈ܥܝܐ. ܐܝܟ ܕܝܠܗ ܓܘ ܬܚܘܒܐ ܕܐܝܪܢܝܐ ܘܐܦܓܢܝܐ، ܒܝܢܬܝܗܝ ܡܘܬܒ ܠܗ ܐܘܝܘܝܬ̈ܐ. ܘܚܕܟܡܐ ܫܘܠܛܢܘ̈ܬܐ ܡܐ ܥܒܕ ܠܗ؟ ܡܘܫܟܢܝ، ܫܟܢܝ ܐܢܐ ܪ̈ܥܝܐ. ܥܒܕ ܛܠܗ ܚܕܟܡܐ ܬܪܡܝܬ̈ܐ، ܚܕܟܡܐ مشاريع ܕܫܟܢܝ ܗܪ ܒܗܝ ܦܢܝܬܐ ܘܠܐ ܗܘܝ ܚܙܘܩ̈ܐ ܟܠ ܚܕ ܡܬܚܐ. ܡܢܝܗܝ ܐܬܪܐ ܕܥܝܪܩ، ܕܐܟܝ ܕܥܒܕ ܠܗ ܓܘ ܬܪܡܝܬܐ ܕجزيرة، ܓܘ ܦܪܟܝ ܕܢܝܢܘܐ، ܦܢܝܬܐ ܕܪܒܝܥܐ، ܬܚܘܒܐ ܕܣܘܪܝܐ. ܟܡ ܡܫܟܢܝ ܬܡܐ، ܬܕܠܐ ܓܘܓܝ، ܬܕܠܐ ܐܙܠܝ ܡܫܘܦܝ ܠܕܘܟܢ̈ܐ ܐܚܪ̈ܢܐ. ܐܝܐ ܝܗܘܐ ܟܠ ܡܐ ܕܝܠܗ ܐܣܝܪܐ ܓܘ ܐܘܡܢܘܬܐ ܕܪܥܝܘܬܐ ܫܪܘܝܬܐ. ܐܘܡܢܘܬܐ ܕܙܪܥܬܐ ܫܪܘܝܬܐ، ܐܝܬܢ ܡܫܘܪܝܐ ܕܥܠܝܠ ܓܘܗ. ܦܝܫܐ ܡܚܘܫܒܢܬܐ ܐܘܡܢܘܬܐ ܕܙܪܥܬܐ ܦܘܚܡܐ ܡܢ ܬܪܘܝ ܐܘܡܢܘ̈ܬܐ ܕܟܝܪ̈ܐ، ܝܥܢܝ ܕܟܦܫܬܐ ܫܪܘܝܬܐ ܘܪܥܝܘܬܐ ܫܪܘܝܬܐ ܦܝܫܐ ܡܚܘܫܒܢܬܐ ܚܕܐ ܐܘܡܢܘܬܐ ܡܬܩܕܡܢܬܐ، ܝܥܢܝ متقدمة. ܬܡܐ؟ ܣܒܒ ܡܨܐ ܠܗ ܒܪܢܫܐ ܕܫܚܡܠ ܡܒܘܥܐ ܕܥܘܬܪܐ ܟܝܢܝܐ ܠܬܦܪܝܬܐ ܕܣܢܝܩܘܝܬ̈ܐ ܡܢ ܓܒܐ. ܐܝܐ ܚܕ. ܝܥܢܝ ܡܨܐ ܠܗ ܬܕܥܒܕ استثمار، ܬܕܥܒܕ ܫܘܚܡܠܐ ܠܬܦܪܝܬܐ ܕܣܢܝܩܘܝܬ̈ܐ ܕܝܗ، ܕܥܘܬܪܐ ܟܝܢܝܐ، ܝܥܢܝ الثروة الطبيعية. ܐܟܐ ܒܬ ܥܒܕ ܫܘܚܡܠܐ، استثمار، ܬܐ ܣܢܝܩܘܝܬ̈ܐ ܕܝܗ ܡܢ ܓܒܐ، ܘܕܬܪܝ ܡܗܝܪܗ ܥܠ ܫܠܝܘܬܐ، استقرار، ܒܚܕ ܫܘܦܐ ܡܬܚܒܐ ܡܢ ܓܒ ܡܫܢܬܐ ܪܚܩܝܬܐ، ܬܡܐ ܒܐܙܠ ܡܢ ܕܘܟܐ ܪܚܩܐ، ܗܘܠܗ ܥܒܕ استغلال، ܫܘܚܡܠܐ ܕܐܢܝ ܡܒܘܥ̈ܐ ܟܝܢܝ̈ܐ، ܘܗܕܟܐ ܒܬ ܥܒܕ ܬܕܦܫ ܒܫܠܝܐ ܒܚܕ ܫܘܦܐ ܠܒܝܠ ܡܕܫܢ̈ܐ، ܠܪܚܩܝܬ̈ܐ ܪܚܩܐ ܟܠ ܥܕܢܐ. ܦܐ ܚܕ ܡܢܕܝ ܐܢܢܩܝܐ ܝܠܗ، ܙܪܥܬܐ ܪܒܐ ܚܕ ܡܢܕܝ ܡܛܘܪܢܐ ܝܠܗ، ܡܬܩܕܡܢܐ ܝܠܗ، ܐܢ ܥܒܕܚ ܠܗ ܦܘܚܡܐ ܡܢ ܬܪܘܝ ܐܘܡܢܘ̈ܬܐ ܕܩܕܡ ܡܢܗ. ܐܘܡܢܘܬܐ ܕܙܪܥܬܐ ܫܪܘܝܬܐ ܚܠܦܐ ܡܢ ܐܘܡܢܘ̈ܬܐ ܚܝܘܬܢܝ̈ܐ ܫܪܘܝ̈ܐ ܐܚܪ̈ܢܐ. ܬܡܐ؟ ܣܒܒ ܐܝ ܢܦܠܐ ܓܘ ܦܢܝܬܐ ܕܦܬܘܝܬ̈ܐ ܕܟܪܘܟܝܐ ܥܬܝܪ̈ܐ ܒܡܛܪܐ. ܦܢܝܬܐ ܕܗܘܝ ܥܬܝܪ̈ܐ ܒܡܛܪܐ عادة ܗܘܝ ܡܪܥܝܐ، ܝܪܘܝ ܓܘܗ ܪܥܝܐ ܪܒܐ. ܐܝܟ ܕܝܠܗ ܓܘ ܐܦܪܝܩܝܐ ܘܐܣܝܐ ܘܐܡܪܝܟܐ ܠܬܝܢܝܬܐ. ܐܢܝ ܕܐܡܪܝ أمريكا الوسطى. ܓܘ ܝܒܫܬܐ ܕܐܦܪܝܩܝܐ، ܐܢܐ ܪܥܝܐ، ܕܐܟܝ ܐܡܪܢ، ܝܠܗ ܓܘ ܦܢܝܬܐ ܕܦܬܘܝܬ̈ܐ ܟܪ̈ܘܟܝܐ، ܝܥܢܝ مناطق العروض المدارية. ܝܠܗ ܥܒܪ ܓܘ ܝܒܫܬܐ، ܓܘ ܦܢܝܬܐ ܕܟܪܘܟܝܐ قريب من خط ܕܫܘܝܘܬܐ، خط الاستواء. ܘܐܦ ܓܠܝܐ ܓܘ ܓܙܪܬܐ ܕܡܕܓܫܩܪ، ܡܠܟܫܝ ܝܐܡܪܝ ܠܗ ܫܡܐ، ܝܠܗ ܓܘ ܬܝܡܢܐ ܡܕܢܚܐ ܕܐܦܪܝܩܝܐ. ܐܝܐ بالنسبة لأفريقيا. ܘܓܘ ܝܒܫܬܐ ܕܐܡܪܝܟܐ ܬܝܡܢܝܬܐ، ܗܡ ܓܠܝܐ ܐܝܐ ܐܘܡܢܘܬܐ ܕܙܪܥܬܐ ܫܪܘܝܬܐ ܓܘ ܐܓܢܐ ܕܐܡܙܘܢ، حوض الأمازون. ܘܡܢ ܬܡܐ ܐܝ ܡܬܚܐ ܠܦܢܝܬܐ ܓܘܝܐ ܡܢ ܐܡܪܝܟܐ ܡܨܥܝܬܐ، أمريكا الوسطى، بالنسبة لأمريكا ܬܝܡܢܝܬܐ. ܓܘ ܝܒܫܬܐ ܕܐܣܝܐ، ܡܬܚܐ ܐܝܐ ܐܘܡܢܘܬܐ ܕܙܪܥܬܐ ܫܪܘܝܬܐ ܓܘ ܓܙܪ̈ܝܬܐ ܕܢܦܠܝ ܠܬܝܡܢܐ ܕܡܕܢܚܐ ܡܢ ܕܐܢܐ ܝܒܫܬܐ، ܡܟ ܓܙܪܬܐ ܕܐܢܕܘܢܝܣܝܐ، ܓܙܪܬܐ ܕܦܝܠܝܦܝܢ، ܘܦܢܝܬܐ ܓܘܝܐ ܡܢ ܡܝܢܡܪ ܘܡܠܝܙܝܐ. ܡܝܢܡܪ ܢܦܠܐ ܡܕܢܚܐ ܕܗܢܕ ܘܡܠܝܙܝܐ ܢܦܠܐ ܬܝܡܢܐ ܡܕܢܚܐ ܕܗܢܕ. ܐܢܐ ܟܠܝܗܝ ܦܢܝܬܐ ܕܫܡܥ ܠܢ، ܐܢ ܕܝܠܗ ܓܘ ܐܦܪܝܩܝܐ ܘܐܢ ܕܝܠܗ ܓܘ ܐܣܝܐ ܘܐܡܪܝܟܐ ܠܬܝܢܝܬܐ، ܐܢܐ ܦܪܣܐ ܓܘܗ ܐܘܡܢܘܬܐ ܕܙܪܥܬܐ ܫܪܘܝܬܐ. ܐܝܬܢ ܚܕ تعليل ܠܐܟܐ، ܥܠܠ. ܓܘ ܕܐܢܐ ܦܢܝܬܐ ܕܟܪܘܟܝܐ، ܣܢܩ ܥܦܪܐ ܠܗܘܠܐ ܬܘܪܣܝܝܐ، ܦܪܝܫܐܝܬ ܗܕܡܝܐ ܡܢܝܗܝ، العضوية. ܫܒܘܩ ܡܢ، مع العلم إنه ܥܬܝܪܐ ܝܠܗ ܒܚܝܘܬܐ ܝܥܝܬܢܝܬܐ. ܐܡܝܪܢ ܝܠܗ ܡܪܝ ܡܛܪܬܐ ܐܢܐ ܦܢܝܬܐ ܟܪܘܟܝܝܐ. ܡܪܝ ܡܛܪܬܐ ܪܘܝ ܓܘܗ ܥܝܐ، ܥܝܐ ܪܒܐ. ܒܣ ܒܗܪ ܒܗܝ ܥܕܢܐ ܝܠܗ ܣܢܝܩܬܐ، ܐܝ ܦܢܝܬܐ ܝܠܗ ܣܢܝܩܐ ܠܥܦܪܐ، ܠܗܘܠܐ، ܣܢܝܩܐ ܓܘܗ ܥܦܪܐ ܠܗܘܠܐ ܬܘܪܣܝܝܐ، مواد غذائية، ܘܦܪܝܫܐܝܬ ܗܕܡܝܐ عضوية. ܬܡܐ جواب، ܡܣܒܒ ܫܦܝܥܘܬܐ ܕܡܛܪܐ ܢܦܝܠܐ ܬܡܐ. ܡܢ ܕܝܠܗ ܡܛܪܐ ܪܒܐ ܬܡܐ، ܫܦܝܥܘܬܐ ܐܝܬ ܓܘܗ، ܡܒܫܪܝ ܗܘܠܐ ܬܘܪܣܝܝܐ ܡܫܢܝ ܠܗ ܥܡܗ ܠܥܘܒܐ ܕܐܪܥܐ، ܘܗܕܟܐ ܡܣܦܩܐ ܠܗ ܥܦܪܐ ܡܢ ܗܘܠܐ ܬܘܪܣܝܝܐ، ܦܪܝܫܐܝܬ ܗܕܡܝܐ ܡܢܝܗܝ. ܘܐܝ ܥܡܠܝܬܐ ܕܡܒܫܪܬܐ ܕܗܘܠܐ ܬܘܪܣܝܝܐ ܘܫܢܝܬܝܗܝ ܠܥܘܒܐ ܕܐܪܥܐ ܦܝܫܐ ܩܪܝܬܐ ܨܠܠܬܐ. ܨܠܠܬܐ. ܥܠ ܐܟܐ ܦܘܢܝܐ جواب ܕܝܗ. بما إنه ܐܝܬ ܨܠܠܬܐ ܠܐܟܐ ܓܘ ܕܐܢܐ ܦܢܝܬܐ، فإذن ܝܠܗ ܚܕ ܬܘܪܩܠܐ ܩܡ ܙܪܥܬܐ ܕܥܦܪܐ ܓܘ ܕܐܢܐ ܦܢܝܬܐ. ܐܣܟܝܡܐ ܐܡܝܢܐ دائمي، ܠܐ ܡܨܝ ܙܪܥܝ ܠܗ ܐܡܝܢܘܬܐ، ܒܕܐܝܡܘܬܐ ܓܘ ܕܐܢܐ ܦܢܝܬܐ. ܡܣܒܒ ܬܦܪܝܬܐ ܕܐܢܐ ܦܢܝܬܐ ܟܐ ܒܨܪܐ ܠܡܬܚܐ ܕܠܐ ܙܐܝܕ ܡܢ 3 ܫܢ̈ܐ. ܝܥܢܝ ܟܡܐ ܕܙܪܥܝ ܡܬܚܐ ܕ3 ܫܢ̈ܐ، ܒܘܫ ܡܢ ܙܘܕܐ ܡܢ 3 ܫܢ̈ܐ ܠܐ ܡܨܝ ܙܪܥܝ ܓܘ ܕܐܢܐ ܦܢܝܬܐ. ܬܡܐ ܣܒܒ ܩܡ ܚܙܡܪܢ ܕܝܒܪܐ ܓܘܗ ܥܡܠܝܬܐ ܕܨܠܠܬܐ. ܦܐ ܣܦܩܐ، ܟܐ ܣܦܩ ܥܦܪܐ ܡܢ ܗܘܠܐ ܬܘܪܣܝܝܐ. ܐܚܢܢ ܠܐ ܝܠܗ ܚܫܝܚܐ ܩܐ ܙܪܥܬܐ ܟܘ ܥܠܠܬܐ ܠܐܟܐ. ܡܢ ܗܕܟ ܟܐ ܡܠܝܨ ܒܪܢܫܐ ܙܪܘܥܐ، ܟܐ ܡܠܝܨܝ، ܦܝܫܝ مجبور ܕܫܒܩܝ ܠܗ ܐܝ ܦܢܝܬܐ ܐܘ ܐܝ ܐܪܥܐ ܕܟܡ ܙܪܥܝ ܗܘܐ ܠܗ، ܡܫܢܝ ܠܚܕ قطعة ܚܕܬܐ. ܡܫܢܝ ܚܕ قطعة ܚܕܬܐ. قطعة ܚܕܬܐ ܐܡܝܪܢ ܝܠܗ ܓܘ ܥܒܐ. ܒܥܝܐ ܝܠܗ ܫܘܠܐ، ܒܥܝܐ ܝܠܗ ܩܛܥܬܐ ܕܐܝܠܢ̈ܐ، ܡܕܪܘܣܐ ܠܗ، ܚܦܪܐ ܠܗ، ܦܪܩܝ ܡܢܗ، ܝܥܢܝ ܡܢ ܐܝܠܢܐ ܕܝܗ. ܘܗܕܟܐ، ܝܥܢܝ، ܡܫܪܝ ܚܕ ܥܡܠܝܬܐ ܚܕܬܐ، ܘܡܢܝܗܝ ܠܐ ܗܘܐ ܥܡܠܝܬܐ ܕܡܫܢܝܬܐ ܕܡܬܘ̈ܬܝܗܝ ܥܡܝܗܝ. ܝܥܢܝ ܠܐ ܒܣ ܐܪܥܐ ܡܫܢܝ ܠܗ ܙܪܥܬܐ ܕܝܗܝ، ܐܠܐ ܗܦ ܡܫܢܝ ܡܬܘ̈ܬܐ ܕܝܗܝ ܡܢܝܗܝ، ܒܝܬܘܝ̈ܬܐ ܕܝܗܝ ܡܫܢܝ ܠܗܝ ܡܢܝܗܝ ܠܐܝ ܐܪܥܐ ܚܕܬܐ. ܘܒܠܟܐ ܕܪܒܐ ܗܘܝ ܪܚܩܐ ܡܢ ܫܘܦܢ̈ܐ. ܡܢ ܗܕܟ ܦܝܫܐ ܩܪܝܬܐ ܐܝܐ ܙܪܥܬܐ، ܙܪܥܬܐ ܫܪܘܝܬܐ ܡܫܢܝܢܬܐ. ܙܪܥܬܐ ܫܪܘܝܬܐ ܝܡܪܝ ܠܗ ܙܪܥܬܐ ܡܫܢܝܢܬܐ. ܐܝ ܚܕ ܡܢܕܝ ܕܝܕܥܬܘܢ ܠܗ ܐܢܢܩܝܐ ܝܠܗ، ܙܪܥܬܐ ܫܪܘܝܬܐ ܦܝܫܐ ܩܪܝܬܐ ܙܪܥܬܐ ܡܫܢܝܢܬܐ. ܦܪܩ ܠܢ ܬܠܬܐ ܐܘܡܢܘ̈ܬܐ ܫܪܘܝ̈ܐ ܕܓܘ ܐܠܦ. ܐܘܡܢܘܬܐ ܕܬܪܝ ܝܠܗ ܙܪܥܬܐ ܚܝܘܬܢܝܬܐ ܚܨܬܐ، معيشية كثيفة. ܐܝ ܐܘܡܢܘܬܐ ܚܣܪܐ ܓܘ ܦܢܝܬܐ ܕܓܠܝ ܓܘܗ ܐܘܡܢܘܬܐ ܕܙܪܥܬܐ ܚܝܘܬܢܝܬܐ ܓܘ ܬܝܡܢܐ ܡܕܢܚܐ ܕܐܣܝܐ. ܬܡܐ، ܣܒܒ ܝܕܥܚ ܐܣܝܐ بالذات ܓܘ ܕܐܢܐ ܦܢܝܬܐ ܬܝܡܢܐ ܡܕܢܚܐ ܕܝܗ ܝܠܗ ܡܪܫܟܝܢܐ ܪܒܐ، ܣܢܝܩܐ ܝܠܗ ܠܙܪܥܬܐ ܪܒܐ، ܦܐ ܗܘܝܐ ܙܪܥܬܐ ܕܝܗ ܚܨܬܐ. ܐܝܐ ܦܢܝܬܐ ܬܝܡܢܐ ܡܕܢܚܐ ܕܐܣܝܐ ܐܝܟܐ ܝܠܗ ܚܣܝܪܐ؟ ܒܝܢ ܬܪܝ ܚܘܕܪ̈ܐ ܕܦܬܝܘܬܐ، 10 ܗܠ 50 ܓܪܒܝܐ. ܝܥܢܝ ܚܒܫܐ ܟܠ ܐܢܐ ܦܢܝܬܐ: ܨܝܢ، ܗܢܕ، ܒܢܓܠܕܫ، ܡܪܙܢܐ ܕܒܝܬܢܡ، ܟܡܒܘܕܝܐ ܘܠܐܘܣ، ܡܝܢܡܪ، ܬܐܝܠܢܕ ܘܓܙܪܝܬܐ ܕܐܢܕܘܢܝܣܝܐ. ܐܟܐ ܕܝܠܗ ܡܪܫܟܝܢܐ ܪܒܐ. ܡܢ ܗܕܟ، ܡܪܝ ܡܚܝܨܘܬܐ ܕܫܟܝܢܐ ܙܪܥܬܢܝܐ ܒܚܡܘܬܐ ܠܐܪܥܬܐ ܙܪܥܬܢܝܐ ܠܬܠܬܐ ܥܦܝܦ̈ܐ. ثلاثة أضعاف ܕܩܝܣܘܬܐ ܬܒܝܠܝܬܐ ܕܡܝܢܬܐ. ܐܢ ܥܒܕܚ ܠܗ مقارنة ܒܚܡܘܬܐ ܟܘܦܢܝܬܐ ܐܚܪܢܐ ܕܬܒܝܠ، ܒܚܙܚ ܐܟܐ ܪܒܐ ܐܝܬ ܫܟܝܢܐ ܓܘܗ ܠܦܘܚܡܐ ܕܐܪ̈ܥܬܐ ܙܘܥܬܢܝ̈ܐ، ܟܘܦܢܝܬܐ ܐܚܪܢܐ ܕܬܒܝܠ. ܠܐܟܐ، ܡܕܡ ܕܝܠܗ ܪܒܐ ܫܟܝܢܐ، ܡܠܝܨܝ ܐܟܐ ܬܦܪܝܬܐ، زرع ܝܥܢܝ، ܡܠܝܨܝ ܡܦܪܝܬܐ ܬܘܪܣܝܐ ܡܢܝܢܐ ܓܘܪܐ ܡܢ ܫܟܝܢܐ. ܟܘ ܫܟܝܢܐ، ܫܟܝܢܐ ܕܝܠܗ ܓܘ ܐܣܝܐ ܡܢܝܢܐ ܪܒܐ ܝܠܗ. ܘܐܬܝܐ ܝܒܝܫܬܐ ܩܕܡܝܬܐ ܓܘ ܡܢܝܢܐ ܫܟܝܢܐ ܓܘ ܬܒܝܠ. ܐܝܬܢ ܦܪܝܫܐܝܬ ܓܘ ܨܝܢ ܘܗܢܕ. ܓܘ ܝܒܝܫܬܐ ܕܐܣܝܐ ܪܒܐ ܝܠܗ ܡܢܝܢܐ ܫܟܝܢܐ. ܐܟܐ ܐܡܪܐ ܡܚܦܠܓܐ ܕܫܟܝܢܐ ܕܬܒܝܠ ܝܠܗ ܓܘ ܕܐܢܝ ܦܢܝܬܐ. ܓܘ ܐܣܝܐ. ܒܘܫ ܪܒܐ ܓܘ ܬܝܡܢܐ ܡܕܢܚܐ ܕܐܣܝܐ. ܩܕ ܡܣܒܥܝ ܐܢܐ ܡܢܝܢܐ ܓܘܪܐ ܫܟܝܢܐ، ܡܦܠܚܝ ܐܘܐ ܐܕܫܐ ܕܙܪܥܬܐ، ܕܐܡܪܝ ܠܗ ܙܪܥܬܐ ܚܨܬܐ. ܘܐܟܐ ܡܘܡܬܐ ܠܗ ܓܘ ܕܐܝܐ ܙܪܥܬܐ ܠܦܘܬ ܚܕܝܘܬܐ ܫܬܝܚܘܬܢܝܬܐ، ܚܕ وحدة مساحية ܕܟܠ ܥܠܠܬܐ، ܡܨܐ ܠܗ ܬܕ ܡܙܝܕܝ ܬܦܪܝܬܐ ܕܝܗ، ܘܐܝܟ ܕܝܠܗ ܓܘ ܙܪܥܬܐ ܕܪܙܐ ܓܘ ܝܦܢ ܘܟܘܪܝܐ. ܘܓܘ ܕܐܢܝ ܬܪܝ ܐܬܪ̈ܘܬܐ ܐܘܚܕܢܘ̈ܬܐ، ܬܦܪܝܬܐ ܕܪܙܐ ܙܐܝܕ ܥܦܝܦܐ ܕܡܨܥܐ ܬܒܝܠܝܐ. ܓܘ ܕܐܢܝ ܬܪܝ ܦܢܝܬ̈ܐ. ܝܥܢܝ ܓܘ ܕܐܢܝ ܬܪܝ ܐܬܪ̈ܘܬܐ ܒܠܚܘܕ، ܡܕ ܕܥܒܕܝ ܠܗ ܬܦܪܝܬܐ ܡܢ ܪܙܐ ܙܐܝܕ ܥܦܝܦܐ ܕܡܨܥܐ ܬܒܝܠܝܐ. ضعف المعدل العالمي ܐܟܐ ܓܘ ܕܐܢܝ ܬܪܝ ܐܬܪ̈ܘܬܐ ܝܗܘܐ. ܡܢܕܝ ܝܠܗ ܒܪܢܫܘܬܐ ܪܒܐ ܠܐܟܐ. ܘܐܡܪ ܠܐܟܐ ܐܠܨ ܒܪܢܫܐ ܥܠ ܫܚܡܠܬܐ ܕܐܪܥܐ ܩܐ ܕܫܒܩ ܡܢܬܐ ܐܢ ܗܘܝܐ ܡܨܝܢܬܐ ܙܪܥܬܐ ܓܘܗ ܐܠܐ ܫܚܡܠ ܠܗ ܟܠ ܙܪܥܬܐ. ܝܥܢܝ ܠܐ ܫܒܩ ܟܘ ܩܛܥܐ ܕܐܪܥܐ ܡܨܐ ܕܙܪܥ ܓܘܗ ܐܠܐ ܒܙܪܥ ܠܗ. ܐܦ ܪܡܘܝܬܐ، ܪܡܘܝܬܐ ܕܝܠܗ ܥܣܩܐ ܙܪܥܬܐ ܕܝܗ، ܒܣ ܟܡ ܡܕܪܣ ܠܗ، ܟܡ ܚܦܪ ܠܗ، ܟܡ ܙܪܥ ܠܗ، ܐܝܓܗ ܕܢܦܠܝ ܓܘܗ ܚܕܟܡܐ ܟܡܝܘܬܐ ܡܢ ܡܛܪܐ، حتى ܕܡܪܝ ܬܪܘܝܬܐ ܕܪܙܐ، ܠܐ ܕܡܫܬܘܝܐ، ܐܠܐ ܝܬܟܠ ܠܡܛܪܐ، ܐܦ ܟܡ ܙܪܥ ܠܗ، ܥܒܕ ܠܗ ܓܘܗ ܡܐ ܕܦܝܫܝ ܐܡܝܪ̈ܐ ܚܘܦ̈ܐ، مصاطب. ܟܫܚ ܠܗ ܓܘܗ، ܘܐܡܪܐ ܪܡܘܝܬܐ ܒܪܝܐ ܕܡܛܝܐ ܠ600 ܡܬܪ̈ܐ، ܥܒܕ ܠܗ ܚܘܦ̈ܐ، ܕܢܦܠܝ ܟܡܝܘܬܐ ܡܛܪܐ ܓܘܗ، ܟܡ ܥܒܕ ܠܗ ܚܘܦ̈ܐ، ܘܙܪܥ ܠܗ ܪܙܐ ܓܘܗ، ܕܐܟܝ ܕܝܠܗ ܓܘ ܝܦܢ ܘܨܝܢ ܘܦܝܠܝܦܝܢ ܘܐܢܕܘܢܝܣܝܐ ܘܐܢܝ ܝܠܗ ܕܐܟܝ ܕܝܬܘܢ ܒܚܙܝܐ ܓܘ ܫܟܠܐ. ܓܘ ܕܐܘ ܐܣܟܝܡܐ، ܐܢܝ ܚܘܦ̈ܐ ܝܠܗ. ܪܡܘܝܬܐ ܪܒܐ ܪܘܡܐ، ܥܒܕ ܠܗ ܫܚܡܠܐ ܕܐܪܥܐ ܠܙܪܥܬܐ ܕܪܙܐ ܓܘܗ ܕܝܠܗ ܣܢܝܩܐ ܐܠܗ ܠܐܟܐ. ܘܐܘܐ، ܐܝܐ ܐܘܪܚܐ ܦܝܫܐ ܩܪܝܬܐ ܒܫܡܐ ܕܐܘܪܚܐ ܕܙܪܥܬܐ ܕܪܙܐ ܕܪܡܘܝܬܐ. ܐܬܝ ܡܚ ܣܦܝܩܐ، ܙܪܥܬܐ ܕܪܙܐ ܕܪܡܘܝܬܐ، رز المرتفعات. ܩܡܘ؟ ܡܣܒܒ ܬܕ ܐܬܝܐ ܠܦܪܫܬܐ ܡܢ ܐܘܪܚܐ ܦܪܝܣܬܐ ܓܘ ܦܢܝܬܐ ܐܚܪܢܐ ܕܬܒܝܠ ܕܐܡܪܝ ܠܗ ܪܙܐ، ܙܪܥܬܐ ܕܪܙܐ ܪܛܝܒܐ. رز الرطب، ܓܘ ܦܢܝܬܐ ܐܚܪܢܐ ܕܬܒܝܠ ܕܝܠܗ ܓܘ ܕܫܬܝܬܐ ܝܥܢܝ. بالنسبة ܠܚܝܘܬܐ ܠܐܟܐ، ܬܪܒܝܬܐ ܕܚܝܘܬܐ. ܠܐ ܫܒܩ ܠܗ ܙܝܕܬܐ ܕܐܟܠܘܣܝܐ، ضغط ܥܠ ܫܚܡܬܐ ܕܐܪܥܐ ܒܙܪܥܬܐ ܕܥܠܬܐ، ܠܬܪܒܝܬܐ ܕܚܝܘܬܐ ܠܐ ܫܒܩ ܠܗ، ܝܥܢܝ ܚܕ مجال، ܚܕ ܥܕܢܐ ܠܬܪܒܝܬܐ ܕܚܝܘܬܐ ܠܐܟܐ، ܣܒܒ ܣܗܡܐ ܓܘܪܐ ܡܢܗ ܝܠܗ ܩܐ ܙܪܥܬܐ. ܘܬܪܒܝܬܐ ܕܚܝܘܬܐ ܥܣܩܘܬܐ ܝܠܗ ܠܐܟܐ ܡܣܒܒ ܒܥܝܐ ܝܠܗ ܡܦܪܝܬܐ ܕܟܣܬܐ ܥܠܗ. ܡܢ ܗܕܟ ܙܚܡܐ ܝܠܗ ܚܕ ܥܣܩܐ ܝܠܗ ܬܪܒܝܬܐ ܕܚܝܘܬܐ ܓܘ ܕܐܢܐ ܦܢܝܬܐ. ܕܘܙ، ܡܢܬܐ ܠܗ ܓܘ ܙܪܥܬܐ ܕܥܠܬܐ ܓܘ ܕܐܢܐ ܦܢܝܬܐ، ܝܙܝܕ ܠܗ ܬܦܪܝܬܐ ܕܚܕ ܚܕܝܘܬܐ، ܐܠܐ ܬܦܪܝܢܘܬܐ ܕܦܪܨܘܦܐ ܐܪܝ ܗܘܝܐ ܟܘܦܬܐ، إنتاجية الفرد ܗܘܝܐ ܟܘܦܬܐ. ܡܢ ܗܕܟ، ܥܠ ܡܠܚ ܡܦܫܩ ܒܨܪܬܐ ܕܫܘܝܐ ܚܝܘܬܢܝܐ، مستوى المعاشي، ܓܘ ܕܐܝܐ ܐܘܡܢܘܬܐ ܝܠܗ ܟܘܦܐ. ܣܒܒ ܙܪܘܝܐ عادة ܝܗܒܠ ܬܦܪܝܬܐ ܕܗܘܠܐ ܬܘܪܣܝܐ ܬܕ ܡܪܝ ܛܠܐ ܘܬܒܝܬܘܬܐ ܘܚܕ ܦܪܨܘܦܐ ܐܘ ܬܪܝ ܡܢ ܠܐ ܙܪܥ ܦܠܚܘܬ. ܐܠܐ ܒܚܕܟܡܐ ܦܢܝ̈ܬܐ، ܐܠܐ ܒܟܠ ܦܢܝ̈ܬܐ ܕܝܠܗ ܕܓܘ ܙܪܥܬܐ ܕܐܓܪܝܬܐ، ܗܘܐ ܙܘܕܐ ܡܢ 20، ܬܦܪܝܬܐ ܙܘܕܐ ܡܢ 20 ܦܪ̈ܨܘܦܐ ܠܐܟܐ.